ເຂົ້າດົງເຂົ້າປ່າ ເຂົ້າຖ້ຳເຂົ້າເຫວ ເຮົາຊິເຂົ້າດົງເຂົ້າປ່າຈັ່ງຊີ້ ກໍໃຫ້ສວດພຸດທະຄຸນເນາະ ພຸດທະຄຸນ ອິຕິປິໂສ ພະຄະວາ ສຳມາສຳພຸດໂທ ແລະ ສະວາກຂາໂຕ ສຸປະຕິປັນໂນ ສວດຈົບ ແລ້ວກໍມີແຜ່ເມດຕາ ຫຼື ສວດບົດກະລະນີ ບົດກະລະນີ ບົດກະລະນີເອີ້ນວ່າບົດຂໍທີ່ຂໍທາງ ຂໍທີ່ຂໍທາງ ທີ່ຢູ່ອາໄສ ຂໍເຂົາຢູ່ ເພາະວ່າທຸກທີ່ເຂົາກໍຈະມີເຈົ້າທີ່ເນາະ ເຈົ້າທີ່ເຈົ້າໄຮ່ເຈົ້ານາ ເຈົ້າຖ້ຳເຈົ້າເຫວ ເຈົ້າໄຮ່ເຈົ້ານາຕ່າງໆ ນະ. ພໍເຮົາສວດອິຕິປິໂສ ເຂົ້າປ່າເຂົ້າຖ້ຳເຂົ້າເຫວກໍຊິປອດໄພເນາະ ກໍມາຫາຢູ່ຫາກິນນີ້ປອດໄພ. ສິ່ງທີ່ບໍ່ເຫັນໂຕ ເຂົາກໍຈະບໍ່ມາທຳລາຍເຮົາ. ເຮົາກໍ ກ່ອນເຮົາທີ່ໄປນອນໃນປ່າໃນດົງເນາະ ເມື່ອກ່ອນເຄີຍທຸດົງ ຄູບາອາຈານເພິ່ນກໍຈະແນະນຳ ທີ່ເພິ່ນເຄີຍທຸດົງ ເພິ່ນກໍແນະນຳໃຫ້ສວດບົດພຸດທະຄຸນ ຫຼື ສວດກະລະນີ ຫຼື ແຜ່ເມດຕາ ແຜ່ເມດຕາໃຫ້ແກ່ສັບພະສັດ ເຈົ້າທີ່ເຈົ້າທາງ ມາຢູ່ມາອາໄສ ມາຫາປະຕິບັດ ມາຫາວິເວກ ເອີ້ນ ພໍເຮົາສວດເຮົາຫຍັງ ເຮົາກໍປອດໄພເນາະ ປອດໄພ.